ສ່ຳກັບຮຽນໃໝ່ພຸ້ນແຫຼະນີ້. ບໍ່ ມັນກໍໄດ້ ສຽງ ພີ່ນ້ອງເນາະ ສະບາຍດີເດີ ກາບທັກທາຍສະບາຍດີ ຍາມແລງໆ ພີ່ນ້ອງເອີຍເນາະ ອອກມາຫາຊື້ແນວຢູ່ແນວກິນກ່ອນມື້ນີ້ ແຕ່ວ່າກຳລັງຊິເມືອແລ້ວ ພີ່ນ້ອງເອີຍເນາະ ມາເອົາເຄື່ອງເອົາຂອງແດ່ ມາກັບສາວທອງ ມາກັບສາວທອງສອງຄົນ ມາຫາຊື້ຜັກຊື້ຫຍ້າ ພີ່ນ້ອງເອີຍ ຜັກຫຍ້າໃນຕູ້ກໍເບິດແລ້ວເນາະ ຕົກລຳມື້ ພີ່ນ້ອງເນາະ ແບບ ຄືວ່າລາວເຮັດກັບເຂົ້າສາມເວລາແບບນີ້ເນາະ ຜັກກະເຮົາຊື້ມື້ເທື່ອ 10 ພັນ 20 ພັນ ກະຜັກກະແພງ ພີ່ນ້ອງເອີຍເນາະ ຜັກບົວຜັກຫອມນີ້ ປ້າ ກຳລະ 10 ພັນ 20 ກວ່າບາດນີ້ນະ ແຕ່ປະມານສອງສາມຕົ້ນ. ຈັກເພິ່ນເຮັດຫຍັງຕິ ຈັກເພິ່ນເຮັດຫຍັງຊຸມື້ ຈັກເພິ່ນເຮັດຫຍັງ ເຮັດຫຍັງກິນຊຸມື້ຫັ້ນນະ ກະເບິດ ພີ່ນ້ອງເອີຍເນາະ. ຫຼາຍຄົນເຮັດ ແມ່ນ ຫຼາຍຄົນເຮັດ ຜູ້ນັ້ນກໍໃສ່ຜັກໃສ່ຫຍ້າ ແລ້ວບໍ່ໃສ່ມັນກໍບໍ່ແຊບ ມັນກໍບໍ່ຫອມບໍ່ຫຍັງຫັ້ນນະ ພີ່ນ້ອງເອີຍເນາະ. ມາສອງຄົນຊື້ເມືອ ນັ້ນກິນນີ້ 20 30 ພັນມື້ນີ້ ຊື້ 30 ພັນ ບໍ່ຮູ້ວ່າຊິໄດ້ຈັກມື້ແລ້ວ ພີ່ນ້ອງເນາະ. ບາງເທື່ອກໍເນົ່າເນາະ. ແມ່ນ ບາງເທື່ອເຮົາກໍຊື້ມາຫຼາຍ ມັນເນົ່າເປື່ອຍ ຜັກເພິ່ນໃສ່ປຸຍ ແລ້ວກໍຝົນຕົກຮຳແດ່ຫັ້ນນະ ພີ່ນ້ອງເອີຍເນາະ. ເປື່ອຍ ໃສ່ອັນວ່າມື້ໜຶ່ງສອງມື້ໃສ່ຖົງຢາງໄວ້ນີ້ເປື່ອຍແລ້ວ ພີ່ນ້ອງເອີຍເນາະ ຖ້າເຮົາກິນບໍ່ທັນຫັ້ນນະ ເປື່ອຍແລ້ວ ພີ່ນ້ອງເນາະ. ເປື່ອຍໄວ ຍິ່ງຜັກຂຽວໆ ເປື່ອຍໄວ. ແມ່ນ ອັນນີ້ຊື້ຜັກບົວ ຜັກຫອມ ແຍກກັນ ຊື້ຜັກນຳໄດ້ແຕ່ຜັກຫອມ. ດຽວນີ້ຜັກບົວກັນເນາະ ກຳນ້ອຍໆເນາະ 10 ພັນ. ແມ່ນ ຊັ້ນເມັດຕູ້ຫຼວງລາວຊື້ມາແຕ່ໄທ ວ່າມັນຖືກແລ້ວວ່າ ກຳລະ 10 ບາດ 20 ບາດ ຄືຫຼາຍແລ້ວວ່າ ແຕ່ແທ້ໄດ້ໄປໄດ້ມາກໍບໍ່ພໍກັບເງິນບ້ານເຮົາ ພໍກັນ. ແຕ່ວ່າເຫັນຢູ່ພຸ້ນ 10 ບາດ ຄືວ່າໜ້ອຍນະ ພີ່ນ້ອງເນາະ 5 ບາດ 10 ບາດ 20 ບາດ. ບ້ານເຮົາກໍບໍ່ມີເດ້. ອາດຈະ 20 ພັນ 10 ພັນຂຶ້ນໄປ ຄືວ່າຫຼາຍຕິ. ພໍເລີຍ ມີນ້ຳເລີຍ ໂອ້ ຕະ ຈຽກແລ້ວເດ້ນີ້. ຈ້າ. ເກັບ ໄດ້ອັນນັ້ນ ພີ່ນ້ອງ ໄດ້ຜັກກັບຫອຍ ໝາກຂາມ ເພິ່ນ ໝາກຂາມນ້ອຍບໍ່? ແມ່ນ ໝາກຂາມນ້ອຍ ແລ້ວກໍອັນ ແຈ່ວເຮົາກໍຍັງບໍ່ໄດ້ເບິດ. ແຈ່ວນ້ຳຕູບມັນເດ້. ມື້ນີ້ຝົນບໍ່ຕົກ ພີ່ນ້ອງເອີຍເນາະ ຊັກເຄື່ອງຊັກຜ້າເຕັມຢູ່ ເປື້ອຢູ່ ເຄື່ອງຂອງກໍຕາກໄວ້ ນັ້ນກໍຝົນຕົກມາກໍບໍ່ໄດ້ຊັກ ບໍ່ໄດ້ຫຍັງ. ຊິຫັນເຂົ້າທາງໂຍກເຍກເລີຍນະ. ຊິຮອດທາງງາມແລ້ວໄດ໋ ພີ່ນ້ອງເອີຍ ຈັກຊິໄດ້ໂຍກເຍກຮອດຕອນໃດແຫຼະ ເຢ້ ຢະ. ແຕ່ວ່າຄົນເຖົ້ານັ່ງນີ້ ຫົວແບບ ຫົວຄໍເຄັດໄປເລີຍ ພີ່ນ້ອງເອີຍເນາະ. ຄົນເຖົ້າແລະຄົນໜຸ່ມກໍຄືກັນນະ. ຖ້າເຄື່ອງບໍ່ດີນີ້ຕິ ປະແບບທຳມະຊາດນະ ນັ່ງແບບອັນນັ້ນນະ. ເຮີ້ຍ ຢ່າເດີອີ່ຫຼ້າເອີຍ. ເຈົ້າຊິຊົນຂ້ອຍໄດ້. ເຈົ້າຢ່າມາແລ່ນມາໃສ່ຂ້ອຍເດ້. ຂ້ອຍຍັງຢູ່ ພີ່ນ້ອງເນາະ. ເຈນີ້ກໍຢູ່ນຳອາເງິນປ້າຕາ ພີ່ນ້ອງ ໂອ້ຍ ນຳເມືອແລ້ວບໍ່ປານ. ເກືອບແປກເລີຍ. ນີ້ກຳລັງເປັນຫຼອກນະ. ກິນແຊບເລີຍ. ປົ່ນເນາະ ເປັນໝາກເລີຍເດ້ ປົ່ນ. ແມ່ຕູ້ໄດ້ມີອັນໝາກຖົ່ວ ນີ້ອັນໝາກກິນຢູ່ຊະ ຂອງມັກຂອງແຊບເນາະ. ຍາມຕິດສະເພາະ. ມ້ຽນໝາກເຂືອ ມ້ຽນໝາກຖົ່ວ ໝາກອ້ອຍ ໝາກເຂືອ ມ້ຽນໃສ່ກັບປາ ມ້ຽນກໍແຊບໄປເລີຍເນາະ. ບັດບໍ່ມີບັດຢາກເລີຍພີ່ນ້ອງເອີຍ ບັດມີກໍບໍ່ໄດ້ຢາກເລີຍ ຕອນນັ້ນກໍແກງຂຽວຫວານ ຊຸບໃສ່ເຫັດກະແດ້ງເນາະ. ບໍ່ຢາກໄປເຫັດກະແດ້ງຂ້ອຍ ເວົ້າມີຫຍາບ ຫຍາບບໍ່? ເຫັດແບບອັນໜັງກຳລັງຂຽວ ພາຍຸອ່ອນໆ ເຫັດບົດອ່ອນ. ເຫັດຫຼັງຂຽວຊະ. ເຫັດກະແດ້ງບໍ່ຢາກປານໃດ. ກະແດ້ງບໍ່ຢາກປານໃດ ອັນນັ້ນມັນຫຍາບ. ເຫັດຫຼັງຂຽວແລ້ວເຮົາຕາກແຫ້ງໄວ້ເລີຍ. ຈັ່ງກໍຊື້ເຫັດອ່ອນໆມາຊອຍເນາະ. ຕຳຍົວະ ຕຳແບບຫວານເມືອກເນາະ. ແຊບເລີຍ. ແຊບຢູ່. ຊື້ໜໍ່ໄມ້ເລີຍ ສາມມັດ ມັດລະ 10 ພັນ ຊື້ນຳຄົນບ້ານເຮົາ ຫຼາຍເດ້ ຄົນບ້ານເຮົາຂາຍໜໍ່ໄມ້ ຈັກເຂົາໄປຫາມາໃສ ແຖວສາບາດ ສາບາດແມ່ຈະອູ ກິນເຫັນດົງມັນຍັງບໍ່ເຫັນ. ບໍ່ ຕະກີ້ແຖວໜ້າແມ່ຕູ້ເຫັນນະ ບໍ່ອຶດພີ່ນ້ອງ ແບກສຽມເຂົ້າໄປນີ້ ມາໄດ້ແລ້ວ ເປັນສອບເປັນຫຍັງແລ້ວ. ເອົາເຫັດນັ້ນເບິດເລີຍ. ຄິດວ່າອັນ ໂອ້ຍ ໄດ້ ດຽວນີ້ນະ ເຂົາເຮັດປ່າມັນປ່າອ້ອຍເບິດແລ້ວພີ່ນ້ອງ ນາໃຜກໍໄດ້ ຫຼຸດເປັນປ່າເປັນອັນນັ້ນນະ ບໍ່ຍັງແລ້ວບາດນີ້ນະ. ນັ້ນບໍ່ ໂສພາບໍ່? ມັນອັນນີ້ວ່າ ມັນຕົ້ນໄມ້ບໍ່? ຈັ່ງວ່າ ຄືຢູ່. ນັ້ນ ຈຳເຂົາບໍ່ໄດ້ເລີຍ ບໍ່ຮູ້ເລີຍ ເຂົາໃຫຍ່ເລີຍ. ເພາະວ່າມື້ນັ້ນເຫັນຂຶ້ນມາຜູ້ນີ້ແລ້ວ ຂຶ້ນຂີ່ລົດຈັກຂຶ້ນມາ ວ່າພະອາຈານຈະຄຸຍນຳນະ. ພີ່ນ້ອງເອີຍເນາະ ດຽວມື້ອື່ນກໍໄດ້ອອກອີກແລ້ວນີ້ພີ່ນ້ອງ. ນ້ຳມັນໄດ້ຈັກຂີດເລີຍ ເກືອບເນາະ. ເຄິ່ງໜຶ່ງເລີຍ. ເກືອບເຕັມ. ນ້ຳມັນກໍແພງພີ່ນ້ອງ ລິດ 30 ປາຍພັນບໍ່? 30 ພັນ. 32. ງົວເດັກຄວາຍພີ່ນ້ອງເນາະ ຂັບມາ ກໍມີງົວມີຄວາຍເນາະ ອ້າຍນີ້ກະ ແລ້ວຂາຍໝາກໄມ້ຫັ້ນນະ. ຈາກເງິນເພິ່ນໂທມາສັ່ງເດ້. ເອົາ ເຊຟວ່າເພິ່ນບໍ່ເອົາເຮີ້ຍ. ໃຜບໍ່ເອົາ? ເອົາ ອີຕານ. ລາວບໍ່ເອົາ ຜູ້ຊາຍບໍ່ເອົາ. ເອົາຫຍັງ ສັ່ນລົດໄປນຳຢູ່ ໂທໃຫ້ສັ່ງເດ້. ເພິ່ນຄິດວ່າເຮົາຍັງຢູ່ຈ້ະ. ຊື້ ໂທສັ່ງຊື້ຜັກໄປຈ້ະ. ເອີຍ ເອີຍ ໂທ ຫຼືວ່າໂທຖາມລາຄົງລາຄາເຮົາຈ້ະ. ລາຄາຊະ ໂທເອົາເງິນວ່າ ເງິນຮູ້ຢູ່ ເງິນຮູ້ດີ ໂທເອົາເງິນທອນ. ເອີຍ ສ້າງອັນນີ້ນະ ປະລຸງ ລົດສະບາຍເນາະ. ເຂົ້າຄົວເຂົ້າລາວເລື້ອຍໆ ລາວກໍໄດ້ ຢູ່ ເຂົ້າລາວງາມນີ້ ຊ່ອງແດ່ ປັນເຂົ້າສຸກນະ ດຶງຊິດຸຢູ່ ຊິໄດ້ກ່ຽວໄດ້ກິນໝາກນີ້ໂວ້ຍ. ຫຍ້າ ນະ ອັນເອົາດີເພິ່ນຊື້ນະ ແຕ່ວ່າໃຫ້ທາງແມ່ເຖົ້າເພິ່ນຊື້ ອັນໃຫ້ແມ່ເຖົ້າເພິ່ນເຮັດ. ລາວວ່າລາວບໍ່ເອົາແລ້ວ. ບໍ່ແລ້ວ. ເອົາ ໄດ້ຍິນແຕ່ເພິ່ນເວົ້າວ່ານີ້ 600,000 ປາຍ. ວ່າບໍ່ດີວ່າຊື້ປຸຍມາໃສ່ຢູ່. ເພິ່ນວ່າເພິ່ນບໍ່ເອົາເລີຍວ່າ ອັນນີ້ເຮົາກໍໄດ້ຍິນເພິ່ນເວົ້າ. ນີ້ກໍບໍ່ຮູ້ເດ້. 600,000 ໄດ້ບໍ່? ແມ່ນ ບໍ່ແມ່ນ ມັນຊິໄປຈ່ອຍ ບໍ່ຊິໄປ ໂຫຍປາ. ເອີ ເອົ້າ ມັນເອົາຜົວແລ້ວບໍ່? ຈັກແລ້ວ ຜົວເຂົາລະວ່າ ເຂົາຈຶ່ງໄປນຳກັນຕະຫຼອດໆ. ຜູ້ບ່າວ ບໍ່ ມື້ນີ້ກໍໄປນຳກັນ ຍອມກັນນະ ຜົວເມຍແລ້ວບາດນີ້. ຂໍກໍຢ່າຕິ. ຂໍບໍ່ຂໍກໍຢ່າແລ້ວ ໄປນຳກັນເນາະ. ມື້ນີ້ຊິຮ້ອງວ່າ ອັນ ລໍໃຫ້ຂໍໃຫ້ແກ່ເດ້ ເຈົ້າໄປກັບໃຜ ຂ້ອຍຊິຮ້ອງເຈົ້າຜົວກັບເມຍໂລດ. ແລ້ວຂ້ອຍຈັ່ງບອກໃຫ້ຂໍກ່ອນ. ຢ້ານເດີຊິດອກ ຂ້ອຍໄດ້ ເຫັນຈະຊ້ອນໄປກັບໃຜ ຂີ່ລົດໄປກັບໃຜ ຜົວມັນພຸ້ນແຫຼະ. ຕາຍ. ຕາຍເຈົ້າ. ເຫັນລົດ ເອີ ເຫັນລົດໃຜມາຮັບກໍຂ້ອຍຊິວ່າ ຜົວມັນມາຮັບແລ້ວຊີ້ແຫຼະ. ຝັນເດີນະ ບໍ່ມີດອກ ບໍ່ມີດອກ ຄົນອັນເຂົາຊິມາຮັບຂ້ອຍນະ. ເຫັນບໍ່ ມີ ຂ້ອຍຊິໄປຮັບເຂົາ. ອອກແມ່ລົດນະ ເອີຍ ເຫັນບໍ່ ເຂົາອອກລົດວານນີ້ພີ່ນ້ອງເນາະ. ໂອ້ຍ ໄປອອກເລີຍ. ເອົາຕົວນ້ອງໄພລິນຫັ້ນເດ້ ເຈົ້າຂອງຂາຍແບຣນຄຣີມຫັ້ນເດ້. ຈັກຊິເວົ້ານະ ເຫັນແຕ່ປ້າພີ່ນ້ອງເນາະ ອາຍຸ 20 ປາຍປີນະ ວ່າຊິລໍເງິນກະດອງອອກລົດ ຢ້ານໄດ້ໄກ່ ອາຍຸ 20 ປາຍປີ ມີແບບມີລົດອອກລົດແບບຄ້າຍໆ ຄືຈັກຍີ່ຫໍ້ລົດຫຍັງເຮີ້ຍ. ຈັກບໍ່ ມັນບໍ່ເຫັນ ຖ່າຍບໍ່ເຫັນຍີ່ຫໍ້. ມັນລົດອັນນັ້ນແຫຼະ ລົດມາດ້າບໍ່ ມັນລະລົດເຂົາຄວາຍແຫຼະ. ມາດ້າບໍ່? ເອີ ແຕ່ວ່າເວົ້າພື້ນມັນ ແຕ່ວ່າຊົງມັນຄ້າຍໆ ຄືອັນນ່າ ຟໍຈູເນີ ແຕ່ວ່າມັນນ້ອຍຟໍຈູເນີນະພີ່ນ້ອງ ບໍ່ຮູ້ວ່າຍີ່ຫໍ້ຫຍັງເນາະ ແຕ່ວ່າມັກ ສາວພົນກໍມັກແບບນັ້ນພີ່ນ້ອງ ຄັກເດ້ພີ່ນ້ອງເອີຍ. ຂ້ອຍກໍມັກຄືກັນ. ເນາະ ມັກຄັກນະ ຂີ່ແບບຜູ້ຍິງຜູ້ຍາເຮົາຂີ່ຄືຊິງາມ ມັນງາມກວ່າລົດເກັງອີກ ຂ້ອຍວ່າ. ອອກມານັ້ນ ເຫັນນັ້ນ ລົດເຂົາແກ່ມາເລີຍ ວິວວ່າ ອູ້ ລົດຄັນນີ້ຂອງໂປດແມ່ອ້ວນເລີຍວ່າ. ເອົ້າ ນ້ອງວິວຄືຮູ້ວ່າລົດຄັນນີ້ຂອງໂປດແມ່ອ້ວນນະ ປະຕູ ລົດຄັນນີ້ຂອງໂປດແມ່ອ້ວນເລີຍວ່າ. ເຂົາແກ່ຈັກແກ່ໄປສົ່ງໃຜ ແກ່ມາສົ່ງເຮົາ ເຮົາໄດ້ໃຜເປັນຄົນໂຊກດີເດ້ພີ່ນ້ອງເນາະ ມີບຸນວາດສະໜາ. ຕາຍຊາດໃດເດ້ແບບວ່າ ໄປຕາຍຊາດໃດເດ້ແບບວ່າ ລົດແບບວ່າແກ່ ນັ່ງບໍ່ ແບບສະພາສະໄພເຮົານະ ເຄີຍແບບ ຊິມີບໍ່ບຸນວາດສະໜາເຮົາສັ່ນເລີຍ. ຢູ່ໜ້າເຮືອນເລີຍແບບວ່າແກ່ລົດ ຕື່ນແບບນັ່ງຢູ່ແບບຊື່ໆ ນັ່ງຢູ່ແລ້ວຢູ່ໆ ແບບມີຄົນແກ່ລົດມາຈຶກໄວ້ ລົດໃຜເຄີຍເຮັດແບບໜ້າງົງງິງຫັ້ນນະ ເຮັດບໍ່ຈັກອີນູອີນີ້ຫຍັງຫັ້ນນະ ຊິແບບນັ້ນນະ ປ້າ ນ້ຳຕາ ຢ້ານໄຫ້ຢູ່ຂ້ອຍວ່າ. ແບບສັ່ນເລີຍບໍ່? ສັ່ນ ທັງໄຫ້ ທັງແບບ ທັງໄຫ້ ເວົ້າໄຫ້ເສຍໃຈ ໄດ້ໄຫ້ດີໃຈ. ເວົ້າບໍ່ຖືກ. ເອີ ເວົ້າບໍ່ອອກເລີຍນະພີ່ນ້ອງເອີຍເນາະ. ລາງເທື່ອກໍຄືຊິຊັອກເລີຍຊັ້ນວ່າ. ເອີ ສັ່ນເນາະ ຖືກ ເອົາແບບວ່າ ກວ່າຖືກລາງວັນທີໜຶ່ງຈັກຕິ ໂດຍທີ່ເຮົາບໍ່ຮູ້ຫຍັງເດ້ເນາະ. ເອີ ເທື່ອຢູ່ຂີ່ລົດມາຈອດຈຶກລົງມາແບບ ອ້າ ຄືຊິຊັອກເລີຍຂ້ອຍວ່າ. ໄປ ແບບແກ່ລົດແບບໃສ່ໂບແດງມານະ. ວ້າຍ ເອີ ແລະ ຊາດນີ້ຄືຊິບໍ່ມີລະພີ່ນ້ອງເອີຍ. ວ່າແຄ່ຄິດກໍມ່ວນເລີຍ. ລໍໃຫ້ຜົວອອກລົດໃໝ່ໃຫ້ຜົວກະແລ້ວແຫຼະ. ແລ້ວລະຕິ. ຊ່ອງຢູທູບກໍປິດແລ້ວເດ້. ແຕ່ກີ້ວ່າຊິມີຄວາມຫວັງເກັບເງິນເທື່ອລະນິດເທື່ອລະໜ້ອຍວ່າ ຄວາມຫວັງນັ້ນກໍບໍ່ເປັນຈິງຊ້ຳ. ບຸນວາດສະໜາບໍ່ເປັນໃຈໃຫ້ພີ່ນ້ອງເອີຍເນາະ. ວັນພະມີແຕ່ມີຄົນດຽວ. ບໍ່ມີຢູ່ພະ ແຕ່ວ່າຈະອັນບຸນເຮົານະຕິ ມັນບໍ່ມີໃຫ້ພະ. ຢູ່ດີມີແຮງກໍພໍດອກ. ໂອ້ ນັ້ນລະ ຊາດນີ້ພີ່ນ້ອງເອີຍ ບໍ່ມີດອກ ຈະມີຄົນຈະພົງຈະໄພ ມີເງິນເປັນແສນ ເງິນເປັນລ້ານ 10 ລ້ານ 20 ລ້ານ ມານັ່ງໃຫ້. ເວົ້າງ່າຍໆ ບໍ່ຕ້ອງລົດໃຫຍ່ນະ ໄປມໍເຕີໄຊຄັນໜຶ່ງ ກູກໍຍັງວ່າຄືຊິຊັອກເລີຍນະ ແຕ່ວ່າ ໂອ້ຍ ມັນກໍຫາຍາກເນາະເຮີ້ຍ. ຫາຍາກນະ ຊິມີຄົນເຊີໄພນະ. ອັນແລະເພິ່ນຜູ້ມີບຸນວາສະໜາອາດຊິມີພີ່ນ້ອງ ແຕ່ວ່າບຸນວາສະໜາເຮົາອະບໍ່ມີພີ່ນ້ອງເນາະ ແຕ່ວ່າ ໂທລະສັບເຄື່ອງດຽວກໍຍັງ ຕາຍເດ້ ໂທລະສັບຂ້ອຍກໍໄດ້ບໍ່ຢູ່ ອັນລະອີກເຄື່ອງໜຶ່ງພີ່ນ້ອງເນາະ ເຄື່ອງທີ່ແບບເຮົາກັ້ນໂຄສະນົງໂຄສະນານະພີ່ນ້ອງ ເຄື່ອງທີ່ນັ້ນນະ ເຄື່ອງແບບວ່າຄວາມຈຳຢູ່ໃນຫັ້ນນະ ແບບອັນ ຄືຂ້ອຍເຫັນບໍ່ ແບັດກະສາກບໍ່ເຂົ້າ ບາງເທື່ອເຂົ້າກໍປະມານບໍ່ຮອດເຄິ່ງມື້ຊ້ຳເບິດຊີ້ນະ ທ່ຽວສາກແຕ່ແບັດ ມີມື້ນັ້ນນະແປງຈົນເມື່ອຍ ເວົ້າບໍ່ຮູ້ເປັນ ເວົ້າຈົນຊິເຮັດຈັ່ງໃດເດ້ ວ່າໄປສ້ອມກໍເບິດຕັ້ງ 7-8 ພັນແຫຼະ ຊິໄປສ້ອມອີກ ຊື້ເຄື່ອງໃໝ່ຊິດີກວ່າບໍ່ວະ. ເບິດ ເບິດເປັນໝື່ນຢູ່ບໍ່? ກໍເປັນໝື່ນນະ ຕອນນັ້ນໄປປ່ຽນອັນລະຈໍຫັ້ນເດ້ ໄປສ້ອມອີກບັດນີ້ ສ້ອມຢູ່ ອັນບໍ່ ນ້ອງວິວໄປສ້ອມຢູ່ໄທໃຫ້ນະ ເບິດເທົ່າໃດ 2-3 ພັນພຸ້ນ. ປ່ຽນຈໍໜ້າມັນ ປ່ຽນອັນຜູ້ໄປປ່ຽນໃຫ້ ປ່ຽນແຕ່ອັນຈໍຫຼັງມັນຫັ້ນ. ກັບມາຈະວ່າ ເອົ້າ ມັນຄືຍັງແຕ່ຍັງຄືເກົ່ານະ. 8 ພັນຕິ 8 ພັນປາຍ ເກືອບໝື່ນ ໂອ້ຍ ຕົກໃຈເບິດເລີຍ ຄິດວ່າດຳ 2-3 ພັນຊິດອກພີ່ນ້ອງເນາະ ຖ້າເປັນເດືອນ ຕາຍແລ້ວລະ ຖ້າມັນຕາຍ ຖ້າມັນອັນນັ້ນນະ ມັນບໍ່ຄືເກົ່າແລ້ວພີ່ນ້ອງ ໂທລະສັບມັນຕາຍແລ້ວນະ ຕົວະແຫຼະ ມັນບໍ່ແມ່ນມືສອງແລ້ວ ມືສາມ. ຊື້ແຕ່ເຫິງແຫຼະ ກິນແຕ່ໄປ ສອງກະສອງ ແບບວ່າ ງານແຕ່ງແມ່ນ້ອງໄອຕິມບໍ່? ໄປສອງກະສອງແບບໄດ້ລູກຫຼາຍນະ. ແມ່ນ ງານແຕ່ງແມ່ໄອຕິມ ມັນຊິເຂົ້າ 2 ປີ 3 ປີເດ້ເນາະ. ໂອ້ ຕັ້ງແຕ່ປີຂ້ອຍໄດ້ລົດ. ປີຂ້ອຍໄດ້ລົດຈັກ ຈັກແຕ່ວ່າໄປງານແຕ່ງແມ່ນ້ອງໄອຕິມ ແຕ່ຂາກັບມາບໍ່ຕຽງເພິ່ນຊື້ໃຫ້ພີ່ນ້ອງເນາະ ເພາະວ່າເພື່ອຊິມາຖ່າຍຢູທູບນີ້ແຫຼະ ໃຊ້ໄປໃຊ້ມາຕາຍນອກໄປຊະ ຮຽບຮ້ອຍ. ເຊັດປາກອງດອກ. ເຄື່ອງເກົ່າມັນກໍມີຢູ່ ເກົ່າມີ ແຕ່ວ່າເຮົາດີ້ນນະ ມັນແບບມັນ ໂອ້ຍ ເຂົ້າໄປກະ ມັນເພື່ອຊິ ເຂົ້າໄປກໍເພື່ອຊິ ເພື່ອຊິໄລ່ນະ ໝູນຕິວຕິວຢູ່ຫັ້ນແລ້ວ. ແທ້ຈິງມັນກະນັ້ນຢູ່ລະ ວ່າໝູນກະດອກກະເດຍ ຊ້າກະດອກກະເດຍ. ເອີ ກໍບາງເທື່ອກົດອັນໜຶ່ງໄປອັນໜຶ່ງຫັ້ນແຫຼະ. ພີ່ນ້ອງເອີຍ ເປັນຄືກັນ ນັ້ນແຫຼະ ສ້າງບຸນຫຼາຍໆ ພີ່ນ້ອງເນາະ ສ້າງບຸນບາລະມີຫຼາຍໆ ບໍ່ຕຽງສ້າງຢູ່ເດ້ພີ່ນ້ອງເນາະ ແຕ່ສ້າງ ແຕ່ກໍບໍ່ມີໃຜ ອັນວ່າບຸນລາວກໍບໍ່ຫຼາຍພີ່ນ້ອງເອີຍ ພໍໄດ້ຢູ່ໄດ້ກິນ. ພໍໄດ້ຢູ່ໄດ້ກິນ ຄືວ່າລະ ລາວກໍຈົ່ມຢູ່ແລ້ວພີ່ນ້ອງ ເລື່ອງລົດເຖົ້າລາວກໍໄດ້ ຕີນລົດລາວກໍແຕກເບິດປີ ຕີນລົດອັນ ປ່ຽນຕີນລົດນັ້ນກໍຊິຊື້ລົດຄັນໄດ້ອີກເປັນ 10 ຄັນລະ. ແມ່ນ ປ່ຽນຊິຫຼາຍຢູ່ ເຫັນບໍ່ ຫ້ອງຈອດລົດນະ ຖ້າລົດຈັກນີ້ກວ່າກໍຊິໄດ້ຫຼາຍຄັນແລ້ວ 10 ຄັນ. ເພາະວ່າຕີນໜຶ່ງກໍບໍ່ແມ່ນຖືກໆເດ້ພີ່ນ້ອງ 7-8 ພັນ ເປັນໝື່ນ ເພິ່ນຊື້ນະ 5-6 ພັນ ລໍ້ໜຶ່ງນະ. ມັນແມ່ນທາງກໍໄດ້ ມັນມີທາງກັນເນາະ ມັນເປັນເລິກເດ້ພີ່ນ້ອງເອີຍ ພຽງຫົວເຂົ່າໄດ້ ໃກ້ຊິຄຸງອັນທ້ອງລົດແລ້ວນີ້ ລົດເກັງນີ້ຄ່ອຍໄຕ່ໄປໄດ້ນີ້. ເພິ່ນກໍບໍ່ຖ້າລົງນີ້ເນາະ ຖ້າແບບ ຖ້າເຮົາໄປທາງພຸ້ນນະບັດນີ້ ຊິບວມອີກຕິເຮີ້ຍ. ຍາມ ຕ້ອງຢ່າວ່າ ເອົາກະແລ່ນເດັດໄໝ ນີ້ມັນຈະບໍ່ໄດ້ກ້າໄປເລີຍ. ນອກຈາກວ່າລົດເຂົາແຮງເລີຍ ເຂົາແລ່ນໄປ ແກ່ງຫົວກວາຍເລີຍ ແລະທາງກະ ວ່າຊິໄດ້ປາເປກະບໍ່ໄດ້ເທື່ອ ມີແຕ່ຂາເປ. ແພ້ເຂົາຕັ້ງແຕ່ທາງເຂົ້າບ້ານແລ້ວຕິ ແພ້ເຂົາອີ່ຫຼີ ຄືຊິບໍ່ໄດ້ດອກລູກຜົວແບບນັ້ນນະ ເບິ່ງທາງເຂົ້າບ້ານນັ້ນກະແພ້ແລ້ວ. ຈະຊິຍາມໃດພີ່ນ້ອງ ຈັກປີໃດເນາະ ຊິໄດ້ຮອດທາງຢາງພີ່ນ້ອງ ທາງຄອນກຣີດກໍໄດ້ ຕ້ອງວ່າຢາງ ໂອ້ ວ່າຊັ້ນຫົວຄ້ອນນະ ຖ້າຜູ້ໃດເປັນໄສ້ຕິ່ງກໍຕາຍກ່ອນ. ມັນແຕກກ່ອນເລີຍຕິ. ເອີ ເປັນນັ່ງພໍດີໄກ່ແຕກ ວ່າຊິວ່າ ຍ່າງມາເຮືອນພໍ່ລາວ ເອີຍ ເອີຍ ແມ່ ໂອ້ ເລິກໆ ອີກໜ້ອຍຖ້າເມືອຈັກວ່າບໍ່ໄດ້ຊື້ຂະໜົມຝາກ ກໍຊື້ຂະໜົມມາຝາກກິນ. ບໍ່ມີເງິນ. ຊັອດໄປຕິ ບໍ່ມີແລ້ວ ເອີ ຊັອດກໍຊັອດແລ້ວ ມາແມ່ນດີຫັ້ນນະ ກໍໄປໃນເມືອງ ຊັອດແລ້ວ ປ້າລຸງເອີຍ. ຈາກພີ້ແລ້ວ ທີ່ລາວເອົາເຂົ້າພຸ້ນແລ້ວ ເຂົ້າໝ່ອງເກົ່າແລ້ວ. ໃສ່ແມງຈີດໍ ໂທຖາມແມງຈີດໍນີ້ໄປຈ້ະ. ຮະ? ເຂົາໂທຖາມແມງຈີດໍນີ້ໄປຈ້ະ. ໂທລະສັບຂ້ອຍບໍ່? ໂທຫາຫຍັງເອີຍ? ໂທຫາຫຍັງ? ເທົ່າໃດແບບໃດ? ຈັກແບບໃດເດີ ເຂົາຈີດໍມາສົ່ງ. ເຂົາບໍ່ໄດ້ເສຍເງິນ ເຂົາຟຣີ. ຖາມຊາຍກໍວ່າຊາຍເທົ່າໃດ ບໍ່ຈັກ ເຮົາບໍ່ຮູ້ວ່າ. ຂອງຟຣີເຮີ້ຍ ຂອງຟຣີ. ເອົາມາໃຫ້ຊື້ກໍບໍ່ຮູ້ ບໍ່ຈັກຫຍັງເລີຍ. ເຂົາເມືອແລ້ວ. ເມືອແລ້ວ ຂອງກໍບໍ່ໄດ້ເອົາພຸ້ນນະ ຂອງພຸ້ນເດີ. ຈອດຢູ່ຫັ້ນ ຂ້ອຍວ່າໄປຖອກໄວ້ກ່ອນເດີ ຖອກວ່າຊິມາໃສ່ນະ ມາຊ່ອງ ເຂົາເມືອແລ້ວພຸ້ນ. ກໍຊິແລ້ວແຫຼະ. ໜ້ອຍລະ. ໜ້ອຍແລ້ວ ເອົາໃບ ໜ້ອຍແລ້ວ ໂຕໄປຂຸດມາໃຫ້ອາ ຂຸດມາໃຫ້ອາເດີ ມື້ໜ້າເດີ. ໄປເອົາມາ. ໃຊ່ ກຣິ ບິວ ເຈົ້າວ່າຊິນອນເວັນນະ ເຈັດ ເຍ້ ສະບາຍດີ ສະບາຍດີກ່ອນ ສະບາຍດີ ໄດ້ ວ້າຍ ບິວ ກັນຍໍເຄື່ອງນີ້ລູກ ອ້າວ ມາເອື້ອຍພັນມານີ້ ສະບາຍດີເອື້ອຍພັນ. ສະບາຍດີ. ນັ້ນ ເອື້ອຍແນນ ສະບາຍດີ. ສະບາຍດີ. ນັ້ນ ນ້ອງບິວບັດນີ້ ມາພີ້ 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 ບໍ່ເຫັນ ບໍ່ເຫັນ. ແມ່ຮ້ອງປາກົດຈົນເປົ່າ. ມາເລີຍແມ່ ເບິ່ງນີ້ແມ່ໃບໄດ້ຫຍັງນີ້ບິວ. ເບິ່ງແນ່ ຊັ້ນໃຫຍ່ແທ້ນີ້. ເບິ່ງແນ່ ແມ່ນອັນເຫຼັ້ນນະ ອັນເຫຼັ້ນ. ແມ່ນຕີນລົດພໍ່ຕຽງບໍ່ນີ້ນະ? ແບກໄດ້ຢູ່ບໍ່ນີ້ຕິ? ບິວ ສະບາຍດີໄງລູກ ບໍ່ເຫັນເຈົ້າກິນນີ້. ສະບາຍດີ ສະບາຍດີໄໝ? ແມ່ຊື້ໃໝ່ບໍ່ນີ້? ດຶງມາເລີຍພັນ ດຶງມາເລີຍນະ. ເອີ ຫອຍຢາກກິນນະ. ກິນເຖາະ ກິນຕົ້ມກ່ອນ. ກິນບໍ່? ຄືຊິບໍ່ໄຫວນະ. ເອົາ ແຊ່ໄວ້ກ່ອນປະຈະ. ບວບ ແຊ່ດອກມາ ຊິໄປຕົ້ມ. ເອົາເຂົ້າໃນ. ໝາກບວບຢູ່ໃນ. ເອີ ເຂົ້າໃນ ເຂົ້າໃນ. ເອົາ ວິວມາເອົາຕົວນີ້ໂຕ. ເອົາຫອຍນີ້ລູກ. ເອົາ ເອົາ ເອົານີ້ ຄົນລະອັນນີ້. ເນີ ເອີ ເບິ່ງ ໝູນໄດ້ບໍ່ອ້ວນ ຄືໃຫຍ່ກວ່າຖົງເທີວະ ມັນຄືກວ້າງວະ. ລອງ ລອງກ່ອນເດີ ມັນຄືກວ້າງອະ. ໜຶ່ງ ວ້າວ ໂອ້ ເຈັດ ບໍ່ກະແລ່ນ. ເອີ ເອົາໄວ້ໃນ ໄປໄດ້ນຳເດີ. ມັນໃຫຍ່ຊີ້ແຫຼະ. ຫົກ ໃຫຍ່ຊີ້ແຫຼະ ຍັງຄັກ. ເບິ່ງຫາ ວ່າ ເອົາເຂົ້າໃນລະເຈນເດີ. ສູ້ເຂົາ ສູ້ເຂົາ. ເອີ ຕອນນັ້ນ 50 ປາຍ ບັດນີ້ຂຶ້ນ 60 ບັດນີ້ 70 ບັດນີ້ເງິນເອີຍ. ສູ້ເຂົາ ສູ້ເຂົາ. ອ່ະ ລອງເບິ່ງດູ. ເອີ ເອີ ໄປແລ້ວ. ບໍ່ອ້ວນຊິໝູນໄດ້ອີກບໍ່ນີ້? ໜຶ່ງ ສອງ ສາມ ເລີ່ມກໍຮຽນໃໝ່ພຸ້ນແຫຼະນີ້. ບໍ່ ມັນກໍໄດ້ຢູ່. ເຮີ້ຍ ຮອດ. ແລ້ວແຕ່ ເຮັດອັນໃດກໍເຮັດເນາະ ເອີ ກິນໄດ້ເບິດ ແນວມັນແຊບຕິ. ພີ່ນ້ອງ ສະບາຍດີເດີ ສະບາຍດີອີກເທື່ອໜຶ່ງ. ຈັ່ງໃດເຮີ້ຍ ຄືມັນຊິແໜ້ນຫົວໃຈແທ້ບັດນີ້? ບໍ່ ເຮົາຊິບໍ່ເມື່ອຍຕົງທີ່ວ່າເຮົາໄປອັນນັ້ນເດ້ ໄປເດັກເອົາເດ້ ຕົງຂ້ອຍນັ້ນເບົາ. ຊິເປີດເພງເຕັ້ນເຍະເຍະເຍະ ເອົາມື້ລະເຄິ່ງຊົ່ວໂມງ ເຊົ້າແລງພໍ ພີ່ນ້ອງເອີຍ. ໄປເຫັນບໍ່? ເອົາຢຽບສອງ ຮະ ນີ້ເຫັນບໍ່ນີ້? ລອງດູຫະ ລອງດູຊິຫົວນີ້ ໄປໄດ້ຮອດຮຸກບໍ່? ລອງດູໄປ ຮະ ໄປນຳຮອດຮຸກບໍ່? ຄືລະໄປລະນີ້ ໄປຕາມເລີຍລະ. ງາອອກໄດ້ຂານະ ຕີບເຂົາແດ່. ໄປຕາມ ມັນໜັກອີ່ຫຼີເຮີ້ຍ. ໂອ້ຍ ມັນກໍບໍ່ໄດ້ໜັກ. ບິວ ບໍ່ໄດ້ໜັກ ໃຫ້ຄວາມໄປຊື້ມານີ້ ຊ່ຳຂີ້ດິນຊາຍ ໂຕຊ່ຳຂີ້ດິນຊາຍນະໜັກຢູ່. ອັນບໍ່ດິນຊາຍເດ້ ບໍ່ ຊາຍບໍ່ຄືນ້ຳນີ້ນະ. ເອີ ຢ່າໄປໃກ້. ບໍ່ແລ້ວ ບໍ່ແລ້ວ. ໃກ້ຊິຈ່ອຍ. ເຈົ້າຊິຈ່ອຍເດ້. ໃກ້ຊິຈ່ອຍແລ້ວ ໃກ້ຊິຈ່ອຍ ມື້ນີ້ຈ່ອຍແລ້ວນີ້ນະ. ເອີ ຄື 70 ມື້ນີ້. ມື້ນີ້ອັນນີ້ເປັນປ້າ ເປັນປ້າ ຂຶ້ນເອົາກ່ອນໄຄນະ. ຄືຖ້າ ໄປດິ ເປັນແລ້ວເຮີ້ຍ ເພາະວ່າດິເອົາກະເປົາໃຫ້ເອົາເດ້ ໃນກ່ອນຈະລົງໄປເຈາະ. ຮັບ ອຸ້ຍ ອຸ້ຍ ເຊ ໂອ້ຍ ກ່ອນເປັນ ກ່ອນເປັນ. ແມ່ງ ແມ່ງ ໄປສະຕໍຣີ ແມວ ແມວ ເບິ່ງ. ອໍ ຢ່າງນີ້. ເອີ ເຮີ້ຍ ເຮີ້ຍ ພຸ້ນ. ເອົ້າ ປິ່ນແດ່ໂຕຊິຍ່ຽວກໍບໍ່ບອກໝູ່ນະ. ເຮີ້ຍ ເຮີ້ຍ ເຮີ້ຍ. ດີກ່ອນໂຕ. ໄປເລີຍລະວ່າ ໄປໜ້າເລີຍໄດ້ຢູ່. ເຮັດໄຜ ເຮັດ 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 ຊ່ຳຊິເຮັດ. ເອີ ໂອ້ ຄັກກະດີນະ. ເອີ ເທົ່າໃດພີ່ນາງ 300,000 ປາຍບໍ່? 512,000. ອັນໂຕ 4 ໂລນັ້ນເນາະ 300,000 ປາຍເນາະ. ແມ່ນ ລວມຄ່າສົ່ງ ຄ່າສົ່ງ 63 ຄືແພງແທ້. ມັນໜັກ ມັນໜັກກັບມັນໃຫຍ່ເນາະ. ເອີ ຫາຍໃຈໄດ້ຢູ່ບໍ່ບັດນີ້? ເອົາ ເຂົາເລືອກ ເຂົາສົ່ງ ນີ້ໃກ້ເດີນີ້ ເຂົາ ເອົານະ ສົ່ງແບບມາໃຫ້ເຮົາເບິ່ງເລີຍນີ້ ເຈ້ຍຫໍ່ນະ ແລ້ວໃຜກໍໄດ້ເລືອກເອົາຕົວນີ້. ໃກ້ແລ້ວ ໃກ້ແລ້ວ. ໂອ້ ແມ່ ເຢັນ. ເບິ່ງແດ່ແມ່ໃບເຮັດຫຍັງອັນນີ້. ເຫັນນີ້ເດ້ ນີ້ໄວ້. ເຮີ້ຍ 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 ນີ້ ໂຕຂົນສົ່ງ. ເອີ ນີ້ເດ້ ນີ້ນະ ໃສ ລວມຄ່າສົ່ງນະ. ເອີ 449,000. ຄ່ານີ້ 400,000 ພີ່ນ້ອງພຸ້ນນະ 49. ເອົາໄປໄດ້ບັດ ໄປໄດ້ບັດ. ສີກນີ້ອອກບໍ່ ສີກບໍ່? ສີກກໍສີກເດ້ ຄັນບໍ່ສີກກໍໄດ້. ບໍ່ສີກມັນຍາກ ໃຜຊິຂາດຮະ. ເອົາ ສີກມັນຍາກນະ. ຮະ? ສີກກໍຢ່າເລີຍ ມັນສຽງມັນດັງ ກໍກຽບ ກໍກຽບຮະ. ກໍກຽບກໍຢ່າມັນນີ້. ສີກໂລດໄດ້ ສີກເດ້. ລອງຈັບດູ ເຮັດນີ້. ອ້າວ ອັນແລກໆ ເອີ ແຕ່ລະຄົນເພິ່ນນະ. ອອກ. ປັນ ປັນ ແມ່ນ. ອ້າ ມັນເຈັບເຂົ້າໄປຂ້າງໃນ. ອັນນັ້ນວ່າມັນຫາຍໃຈຮອດຜືດພຸ້ນນະ. ຕື່ນມາໄປນີ້ນີ້ ຢູ່ວັດ ໃຫຍ່ນະ. ຮະ? ລະວັງຕື່ນມາມື້ອື່ນໄປກວດນີ້ລຳໄສ້ຂາດ. ມັນກະແທກທີ່ຕັບເປື່ອຍ. ມັນຖືກໃສ່ຫັ້ນນະ ແບບມັນຖືກໃສ່ຈົນແບບປັບ ປັບເຖິງໄອ້ ເດີ ດຽງດັງເດີ ເດີ ດັງໆ ເອີ. ຈັ່ງໃດກໍໄດ້ແຕ່ເຄິ່ງແອວກັບເຄິ່ງກົ້ນນະ. ແມ່ນເຮີ້ຍ ໄປອັນນັ້ນ ໄປກວດເບິ່ງ ໄສ້ຂາດ ບໍ່ໃສ່ ໄສ້ຂາດ ແມ່ນໄສ້ອັກເສບ. ເສັ້ນພິກເນາະ. ບໍ່ເຮີ້ຍ ໂອ້ຍ ເຈັບນີ້ເນາະ ເຈັບກະດູກນີ້ເນາະ. ເພິ່ນໄດ້ຂອງໃຫຍ່ເພິ່ນນະ. ຂອງໃຫຍ່ ຂອງໃຫຍ່. ຜູ້ດີເຈົ້າລະ ຜູ້ດີຊ້ຳກັນເລີຍກັບອັນນີ້. ຂອງໃຫຍ່ຊ້ຳນີ້ລະ ໂຕນ ມັນຫັກ ມັນຫັກ. ຈະເອ ໄດ້ອະໄລນີ້? ນ້ຳມົກນ້ຳມັນ. ເອີ ໃຫ້ເຈົ້າ ໃຫ້ເຈົ້າເຮັດເບິ່ງດູ. ຫຶ? ມາກ່ອງນະ ເຈົ້າເຮັດເບິ່ງ. ເຮັດອີກແລ້ວບັດນີ້. ໂອ້ຍ ໃສ່ຊິບໍ່ຂາດບໍ່ບັດນີ້ ໄປກວດເບິ່ງ. ໜຶ່ງ ສອງ ສາມ ເຮີ້ຍ ເຮີ້ຍ ເອົາໄປເລີຍ ຫົວໂຕ ເຮີ້ຍ 6 ໂລ ພີ່ນ້ອງເອີຍ. ໂອ້ຍ ໃສ່ຊິບໍ່ຂາດ ກໍພິງມາເລີຍ. ໃສ່ກໍຊິບໍ່ຂາດວະນີ້ບໍ່? ໂອ້ຍ ຊິຈ່ອຍ ໂອ້ຍ ຊິຈ່ອຍວະນີ້ເດ້ເນາະ. ຕຳກັນເດີເຮີ້ຍ ຕຳກັນເດີ. ເອີ ໂອ້ຍ ໄປໃສ່ຂາດມາພີ່ເດີ. ຄັກຢູ່. ເຮີ້ຍ ເຮີ້ຍ ເບິ່ງແດ່ນ້ອງ ພິງຫ້ອງນະ. ເອົາບໍ່ໄດ້ຈົນຊິຫາຍໃຈບໍ່ໄດ້ເນາະ. ເອີ ມັນກະແທກເນາະ. ມັນຮອດ ຮອດ. ເອີ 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 ຕີບ ຈະໄດ້ຕີບກວ່າເກົ່າແລ້ວຫະ. ມັນຂາດເຄິ່ງໜຶ່ງເລີຍ. ມາໃຫ້ກ່ອນເລີຍ ເຫັນວ່າກະ ມີກະເບືອບໍ່? ໂອ້ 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 ຕົກໃຈເດ້. ເຈົ້າກໍສັ່ງ. ມັນເຮັດບໍ່ໄດ້ດອກ ມັນອັນນັ້ນມັນແຄບ. ມັນເປັນກວ້າງເຮັດຕິ. ເພິ່ນເຮັດແລ້ວ. ໃຫ້ປ້າພິງເຮັດເບິ່ງ ສະບາຍດີ ເຮັດເບິ່ງດູ ລອງຈັບ ລອງຈັບໝູນຊື່ໆກໍໄດ້ ຄືແມງຢາກໄດ້ ມັນນີ້ຄືແມງຢາກໄດ້ເລີຍ ເບິດເງິນເທົ່າໃດ? ຮະ? ຂ້ອຍຊິກິນໄດ້ຊ່ຳນີ້ເບິດເງິນເທົ່າໃດວະ? ເອີ ແຕ່ນັ້ນຕິ ເປັນໄງຕິ ໂອ້ຍ ຂ້ອຍຊິໃຫ້ລົງຄົນລະຄົນດຽວ ມັນຊິລົງບໍ່ເນາະ ເຮັດເນາະ ແຕ່ລະມື້ ລົງຢູ່ ສະໝ່ຳສະເໝີເນາະ ສະໝ່ຳສະເໝີ ແລ້ວກະ ຈົບເວລາພ້ອມເນາະ ຢູ່ກັນກິນພ້ອມ ເນາະ. ເອົາເຮັດກິນນັ້ນ ກິນແບບນັ້ນເປັນຫຍັງພີ່ນາງ ຄືຂ້ອຍອ່ານທີ່ເຈົ້າຟັງຫັ້ນນະ ຕອນເຊົ້າເອົານ້ຳເທົ່ານັ້ນລິດ ເທົ່ານີ້ລິດຊີ້ເດ້ ແບບຊັ້ນນັ້ນ ຕອນເຊົ້າມີອາຫານ ມື້ນີ້ ບໍ່ຕ້ອງເຮັດຫຍັງກໍໄດ້ເນາະ ຊີ້ເດ້ ເອີ ກິນເຂົ້າແຕ່ຄ່ຳຕິ ເຮັດແບບຊັ້ນນະ ຈ່ອຍ ນີ້ເຮີ້ຍ ເຮີ້ຍ ດຽວໃຫ້ເຫື່ອຫຼັງກັນຈົນປຽກ ໄດ້ລຸດໆລົງເລີຍ ເອີ ເຕັມມັນໄດ້ຕາມເສັ້ນຕາມສາຍແລ້ວບັດນີ້ ເອົາໄປຊັ້ນນະ ແຕ່ວ່າມັນເປກວ່າໂຕນັ້ນນະ ມັນຊິຄືເບິດທ້ອງເຮົາເລີຍເນາະ ເບິດໜ້າທ້ອງເລີຍອະ ເບິດແຜ່ນເລີຍ ໃຫ້ອ້ວນມາ 10 ໂລ ມັນຊິບໍ່ສ່ຳກັບພຸ້ຍເຮົາອ້ວນ ມັນຊິບໍ່ສ່ຳຕຸກນ້ຳພຸ້ນບໍ່ 10 ໂລລະ ເອົາອີກອ້ວນຈັກໂລ 2 ໂລປາຍ ຫຼື 3 ໂລ 3 ໂລ ອັນນີ້ ອັນນີ້ 6 ໂລ ອັນນີ້ 6 ໂລ ຈັມໂບ້ເດ້ ຈັມໂບ້ເດ້ ແບບຈັມໂບ້ເດ້ ໃສ່ຂາດເນາະ ແບບພິເສດເດ້ ເວົ້າງ່າຍໆ ຖ້າ 6 ໂລ 6 ໂລ ອັນທຳມະດາກໍ 300,000 ປາຍ ນີ້ເຮັດໄດ້ 2 ມື້ພໍດີ ສົ່ງໄປຈ້ານຂຶ້ນ ຈ້ານຂຶ້ນ ແຂ່ງແຕ່ມື້ແລກແລ້ວມັນຊິຫຼຸດໄປເລີຍ ແຂ່ງຂາແອວ ນີ້ລອງເລີຍ ຊິຂາດເຄິ່ງເລີຍວະ ໄປ ລອງດູດິ ໃຫ້ລາວຂາດເຄິ່ງ ອີໃບອັນທີ່ຂຽວເບິດເຈົ້າ ຈະໄປ ມື້ນັ້ນອັນຕອນນອນແລກໆນະ ເອີ ມັນກະແທກເດ້ນະ ເຮົາເຮັດໄວເດ້ ເຮັດໄວວ່າເຮັດກະແທກໝ່ອງນີ້ ມັນບໍ່ຂຶ້ນໝ່ອງນີ້ ບັດນີ້ມັນຕຳແຕ່ໝ່ອງນີ້ ກູນຶກວ່າມັນຊິປະ ກູວ່າ ກໍຕ້ອງຫ່ອນລົງມາແຖວນີ້ພ້ອມໄດ້ເນາະ ມັນຫ່ອນບໍ່ໄດ້ນະ ຫ່ອນລົງມາກໍໄດ້ ມັນ ແຕ່ວ່າມັນເຈັບ ເຈັບ ມັນຍັງຊິແທກຢູ່ນີ້ ກະດູກນີ້ ເຈັບເດ້ ເອີ ຕອນນັ້ນເອົາຂຶ້ນບໍ່ເປັນເດ້ ມັນຕຳ ຕຳ ເຈັບ ເຈັບ ຫ່ອນລົງມາອັນໃກ້ໝ່ອງສະໂພກເຮົານີ້ກໍໄດ້ ແຕ່ວ່າມັນເຈັບ ຊິເອົາຂຶ້ນກໍໄດ້ຫະ ວິນຂຶ້ນເອົາ ວິນຂຶ້ນເອົາ ຕຳນົມລະແມ່ ເຂົ້າຕອນແລງ ໄປຊະພີ່ນ້ອງເນາະ ຄລິບນີ້ກໍຈົບໄປກ່ອນເດີ ພໍ້ກັນຄລິບໜ້າ ຂອບຄຸນ ຂອບຄຸນຫຼາຍໆ ໄປແລ້ວເຮີ້ຍ ອອກກຳລັງກາຍກ່ອນພີ່ນ້ອງເອີຍ ໄປຫາຕືດກ່ອນ.